ལྷན་རྒྱས་ཚང་མ་ལ་སེམས་བསྐྱེད་ཚོགས་པའི་ཕྱོགས་ནས་ཇུ་ལེ་དང་སྔ་དྲོ་བདེ་ལེགས། ག་ས་དེ་ནི་ང་དང་དག་སན་ཨི་ཀ་བཀའ་སློབ་ཞིག་ང་དང་དེ་ནི་ཡི་གེ་དང་ཚིག་གི་ཀ་ཞུས་ཏེ་ཕུལ་ཅེས་ཞུ་ན་ལེ། དེ་ནི་བཀའ་སློབ་པའི་ང་དང་བརྗོད་གཞི་ཊོ་པིག་ཙོགས་པོ་མིའི་རིན་ཐང་བྲལ་བའི་དངོས་པོ་ཧ་ལེ། ད་མིའི་རིན་ཐང་བྲལ་བའི་དངོས་པོ་ཞུས་ན་ང་དང་མི་ཡ་མ་ནེ་ད་ཙམ་གྱི་རིན་བཏང་སང་ཐོབ་ཅེས་ཅན་དཀགས་པོ་ཅན་གྱི་ང་དང་དངོས་པོ་ཡང་ན་ཅ་ལག་ཞིག་ག་ལེ། དེའི་སྐོར་དེ་ནི་གསུངས་པ། དེ་ནི་དེ་ང་དང་ཡོག་གི་ཞུ་ཅེས་ཞུ་ན། མི་ལ་རིན་ཐང་བྲལ་བའི་དངོས་པོ་ནི་སེམས་བཟང་པོ་དེ་ཡིན། ང་དང་མི་ཡ་མ་ནེ་རིན་བཏང་སྟེ་ཐོབ་དཀགས་པོ་ཅན་ནི་ཅ་ལག་པོ་ནི་ཅི་ནོག་ཟེར་ན་སེམས་བཟང་པོ་བོ་ཡིན་ནོག། དེ་ནི་སྨན་ཁང་ན་སྨན་བཅོས་བྱས་ཏེ་སེམས་བཟང་པོ་བཟོ་རྒྱུ་མེད་ལ། དེ་ནི་གསུངས་པ་དེ་སེམས་བཟང་པོ་བོ་སྨན་ཁང་ཡང་ན་ཧོས་པི་ཊལ་ན་སྨན་བཅོས་ད་ང་དང་ཨོ་པ་རེ་ཤན་ཙོགས་ཟུག་བཅོས་ཏེ་སེམས་བཟང་པོ་བོ་བཅོ་ཉན་ཆ་མེད་ཀྱག། དེ་ནི་ཁྲོམ་ནས་སེམས་བཟང་པོ་ཞིག་ཉོ་ཆ་རྒྱག་རྒྱུ་ཡང་མེད་ལ། ཁྲོམ་ཟེར་ན་ང་དང་བ་ཟར་ཟེར་ནོག་པ་ལེ། བ་ཟར་ནས་དེ་ནས་སེམས་བཟང་པོ་བོ་ཨ་ནི་ང་དང་ཉོས། དེ་ནས་ང་དང་ད་ཅ་ལག་གུན་ཉོ་ཙོགས་ལ་ཉོས་སེ་ང་དང་ཁྱོང་ཅེས་སང་མེད་པ་ནོག། དེ་ནི་སོ་སོ་བསམ་བློ་བཏང་ན་སེམས་བཟང་པོ་ཞིག་བཟོ་དགོས་པ་ཡིན། གསུངས་པ་སང་དེ་ནི་དེ་སེམས་བཟང་པོ་བོ་ཟེར་མཁན་པོ་རང་རང་སོ་སོའི་བསམ་བློ་བཏང་སྟེ་སེམས་བཟང་པོ་ང་དང་བཅོ་དགོས་ཤེས་ཟེར་ནོག། སེམས་བཟང་པོ་ཡོད་ན་སོ་སོ་ལ་ཕན། མི་གཞན་དག་ལ་ཡང་ཕན། མི་ཚེ་དོན་དང་ལྡན་པ་ཞིག་ཡོང་རྒྱུ་རེད་ད་ལེ། གསུངས་པ་སང་སེམས་བཟང་པོ་བོ་ཟེར་མཁན་པོ་ཡོད་ན་ཨེ་ནི་རང་ཡང་སོ་སོ་ཟེར་ན་རང་ཡང་ཕན་ན་ནོག། མི་གཞན་མའང་ཕན་ན་ནོག། དེ་ནས་རང་ཡང་མི་ཚེ་བོ་དོན་དག་ཅན་ཅང་འགྱུར་ཏེ་ཡོང་བ་ནོག། གསུངས་པ་སང་ད་ང་དང་བདེན་པ་དེ་ནས་ད་ང་དང་འགྲོ་བ་མི་ཚང་མ་དེ་ནས་སེམས་བཟང་པོ་ད་མཛད་དགོས་ཤེས། ད་སེམས་བཟང་པོ་ཞུས་པ་སང་ང་དང་ད་ནམ་རྒྱུན་ང་དང་ད་སེམས་ངན་སེམས་བཟང་ཟེར་ད་ཚང་མ་རྒྱུས་ད་ཆེ་ནང་ཡིན་ནོག། དེ་ནས་གསུངས་པ་ང་དང་ཅིག་ད་མིའི་ཕི་ལོག་ག་ཅོ་བཟོ་བ་བཟོ་ག་ཟུག་ཞིག་ཡོང་ངད་མེད་པོ་ནང་ལོགས་སེམས་པའི་ནང་ག་ཟུག་ཞིག་འཁོར་རད་མེད་ཟེར་མཁན་པོ། དེ་ནི་ང་དང་བན་ཅིག་རྒྱུས་ཆ་ཅེས་ནམ་རྒྱུན་ང་དང་ཞུ་རུ་ག་ལེ། དེ་ནི་མ་ནི་ད་ཚང་མ་ད་དཀགས་པོ་ནོག་པ་ཡིན་ན་བརྒྱ་ཆ་25 25%་ཙོགས་ཤིག་ང་དང་རྒྱུས་ཆ་ཅེས་ཙོགས་ཤིག། དེ་ནི་ནམ་རྒྱུན་ང་དང་ད་དེ་ནི་ད་ཁོ་མ་ཨེ་ནི་གཞན་ཕན་ཅོ་མཁན་ཡིན་ནོག། བྱང་ཆུབ་སེམས་དཔའ་ཡིན་ནོག། ཅིག་ཡིན་ནོག་ཟེར་ཅེས་པའང་ཁོའི་ཕི་ལོག་གི་ཨེ་ནི་རྟགས་པ་ལྟས་ཏེ་ཧ་ལེ། དེ་ནི་ཁོའི་དེ་ཟུག་གི་ཆོས་བཤད་པ་སང་དེ་ནི་བདེན་པ་མ་མིག་ནས་མཆི་མ་ཡོང་ཅེས་གཟུགས་པོའི་སྤུ་ཚང་མ་ལངས་བཏང་ཅེས་དེ་ཟུག་གི་རྟགས་ཤིག་ག་ནི་ཁོ་བདེན་པ་བྱང་ཆུབ་སེམས་དཔའ་ཐེག་ཆེན་པ་ཡིན་ནོག་ཟེར་ཏེ་ཧ་གོ་ཅེས་དེ་ཟུག་གསུངས་པ་དེ་ཙོགས་ལ་དེ་ནི་ང་དང་ཡང་རྩོག་པོའི་ལས་ཤིག་ཅོ་ན་ང་དང་མང་ཆེ་སེམས་ཡིན་ན་བསམ་པ་འཁོར་དང་པོ་རྩོག་པོའི་གསུངས་པ་སང་དེ་ནི་ཁ་དང་གཟུགས་པོ་ཡོང་ན་དེ་ཡི་དབང་ང་སོང་སྟེ་ཟུག་ཅོ་ཅེས་གསུངས་པ་སང་ད་ང་དང་བདེན་པ་དེ་ནས་སེམས་བཟང་པོ་ཟེར་མཁན་པོ་མ་མི་ཚེ་ན་ཁག་ཅན་ཅིག། དེ་བོའང་དེ་ནི་དག་ས་ནི་ཀ་གསུང་མཁན་ནང་བཞིན་ང་དང་ཅིག་ཧོས་པི་ཊལ་ལ་སོང་སེ་མི་ནི་སྨན་བཅོས་ཅོ་ཅེས་མེད་པ། བ་ཟར་ལ་སོང་སེ་ཉོ་ཆ་མེད་པ། ད་འོ་ན་མ་ནེ་མེད་ཀྱག་ཟེར་ན་དེ་མ་ནོག། རང་རང་སོ་སོའི་བསམ་པ་བཏང་སྟེ་སེམས་བཟང་པོ་ཅོ་ན་ཕན་ཐོགས་འདུག་ག། ཡ་སེམས་ངན་པ་ཅོས་སེ་འདུག་ན་ཕན་ཐོགས་འདུག། དེ་ལྟ་ན་དེ་བདེན་པ་སེམས་བཟང་པོ་ཅོས་སེ་འདུག་ན་ཕན་ཐོགས་ཡོད་མཁན་པོ་ཚང་མ་ཧ་གོ་ཅེས་ཆ་ན་དེ་ནི་ང་དང་བདེན་པ་སེམས་བཟང་པོ་ཅོས་ཏེ་དེ་ནི་རང་ཡིན་ན་མི་ཚེ་བོ་དོན་དང་ལྡན་པ་ད་དེ་ག་ནི་ད་སྐྱེ་བ་རྟིང་མ་ནས་རྟིང་མ་གུན་ལ་ང་དང་དེ་ནི་ཁོ་སེམས་བཟང་པོ་ཅོས་པའི་འབྲས་བུ་རྒྱལ་ལ་ཡོང་ཅེས་ཏན་ཏན་ཆ་ཅེས་ཧ་ལེ། གསུངས་པ་སང་འོ་དེ་ག་ནས་དེ་ནི་བཀའ་སློབ་གུན་ང་དང་མ་བདེན་པ་ཡང་ཡང་ཐུགས་བསམ་སལ་དགོས་ཤེས་ཁག་ཅན་ཅིག་ཙོགས་ཤིག་སྐྱོད་པ་སང་དེ་ནི་བཀའ་དག་སན་ཕུལ་ཏེ་ཡོད། ཚང་མ་ལ་བཀའ་དྲིན་ཆེ་ཇུ་ལེ།